ବର୍ଣ୍ଣବୋଧ ନି, ଗୁଟେ ଅକ୍ଷର ଲେଖବେ ଆଜ୍ଞା, ହେନେ ଲେଖୁନ୍, ମୁଇଁ ଲେଖି ଦଉଛେଁ ଇନ ଅକ୍ଷରଟେ। ର, ଟିକେ ଶୁନ। ବର୍ଣ୍ଣବୋଧ ଆଜ୍ଞା, ସେଇ ଅକ୍ଷରରେ କୌଣସି ମାତ୍ରା ନି ଲାଗୁଥିବା। ୟୁଟ୍ୟୁବ ଚାଲିଛେ, ୟୁଟ୍ୟୁବ ଆଗେ ମୁଇଁ ଇଟା କହୁଛେ। ଆରେ, ପୁରାଣ କେ ନି ଯାଅ, ପହଲା ବର୍ଣ୍ଣବୋଧରେ যাব। ପୁରାଣ କେ ପ ଅକ୍ଷର ନି ଜାନି, ପୁରାଣ କେ ହିଁ ଯାଉଛ ତୁମେ। ଦେ ଚାପି ଦେ। ବାବୁରେ, ଗୁଟେ ଅକ୍ଷର ଲେଖି ଦିଅ, କୌଣସି ମାତ୍ରା ନି ଲାଗୁଥିବାର କଥା। ଏବଂ ଗୁଟେ ସ୍ତ୍ରୀ, ଗୁଟେ ପୁରୁଷ, ମାନେ ଗୁଟେ ପିଲାର ଗୁଟେ ଟୁକେଲର ନାଁ ଖାଲି ମତେ ବହରେଇକି ତୁମେ ଦେଖେଇ ଦିଅ, ପୁରାଣ ତୁମର ଘରେ ରଖିଥିବ। ତାପରେ ମୁଇଁ ଦେଖମି, ଇଟା ହଉଛେ ବର୍ଣ୍ଣବୋଧର ପ୍ରଶ୍ନ ଆଜ୍ଞା, ବର୍ଣ୍ଣବୋଧ। ଇ ମୋର ଛୁଆମାନେ କହେବେ। ନାଇଁ ଆଜ୍ଞା, ବହି, କଳାକାର ଆଗରେ ବହି ନି ଦେଖାବ। ତମେ ଯେଡ଼େ ବି ଜ୍ଞାନୀ ହେଇପାର। ଦେ, ଛାଡ଼ି ଦେ। ବହି ଦେଖୁଛନ୍, ଚଲନ ଫଟି ଆଜ୍ଞା ଆଜକା। ଦେଖା ଦା। ଓଏ, ଯାଇ ଦେ। ସଖା, ଦୁଇଟା ଜିନିଷ ଟେପ୍ ରଖିକି ଯାଉଛେ। ସନିଆ ନିନ ଏକଲା ଡିସ୍କସ କଲେ ଠିକ ନାଇଁ ସେ। ନାଇଁ ସେ। ଏକ ହେଲା, ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ, ବ୍ରହ୍ମା ବିଷ୍ଣୁ ଶିବ ଏହି ତିନି ଦେବ ସେ ଫୁଲ ମାଖିଲେ ନାହିଁ। 2 ନମ୍ବର ହେଲା, କାଣା? ସଖା, ଏକ ଅକ୍ଷର ଲେଖିଦେବ। ସ୍ୱର ବର୍ଣ୍ଣବୋଧରେ ଅଛେ, ସ୍ୱର ବର୍ଣ୍ଣ, ବ୍ୟଞ୍ଜନ ବର୍ଣ୍ଣ ବା ଅତିରିକ୍ତ ବର୍ଣ୍ଣ। ଆଚ୍ଛା, ଆଚ୍ଛା। ଗୁଟେ ଅକ୍ଷର ଲେଖିଦେବ, କୌଣସି ମାତ୍ରା ନି ଲାଗୁଥିବା। ହଁ, ଆଚ୍ଛା, ଆଚ୍ଛା। ତ ସ୍ତ୍ରୀ ଏବଂ ପୁରୁଷ, ଗୁଟେ ଟୁକେଲର ନାଁ, ଗୁଟେ ପିଲାର ନାଁ ହଉଥିବ। ଇଟା ମତେ ଦେଖାବର ବହି ଧରିକିରି ଆଇବ। ବାବୁ, ଟିକେ ଆଗକେ ବଢମା। ହଁ। ଆଗ ପିରିୟଡରେ ଯାହା ହେବା ଫେର ବି ଦେଖମା। ଆତେ ବାହାରିଲେ କୁଞ୍ଜ ବନୁ, ହରେ କଲା କାନୁ, ହେ ବାହାରିଲେ କୁଞ୍ଜ ବନୁ। ହେ ତ୍ରେତାରେ ସୀତା ମୋର କହିଥିଲେ ରଘୁବୀର। ହେ ତ୍ରେତାରେ ସୀତା ମୋର କହିଥିଲେ ରଘୁବୀର। ହେ ଦ୍ୱାପରରେ ଭେଟ ହେମା ପାତାଳକେ ଗଲା ଦିନୁ। ହେ କଲା କାନୁ ବାହାରିଲେ କୁଞ୍ଜ ବନୁ। ହେ କଲା କାନୁ ହେ ବାହାରିଲେ କୁଞ୍ଜ ବନୁ। ବାବୁରେ, ଜଣେ ମୋର ବାପା ଆଇଥିଲେ, ଅତି ସୁନ୍ଦର କଥାଟେ କହିକିରି ଯାଇଛନ୍। କାଁ ବୋଇଲେ? ଯେତେବେଲେ ଗଣେଶର ମୁଡ୍ ଶିବ ଭଗବାନ କାଟିଦେଲେ, ଆଜ୍ଞା, ପୁରାଣ ଥି ଶିବ ଭଗବାନ କାଟିଦେଲେ ବୋଲିକିରି ଲେଖା ଅଛେ ନା? ତ୍ରିଶୂଲ ମାରିଦେଲେ ଛିଡିଗଲା ବୋଲଛନ୍। ଶିବ ଭଗବାନ ଏତ୍କି ମୂର୍ଖ ନୁହେଁ, ଯିଏ କି ଦେବ ଦେବ ମହାଦେବ ଯୁଗାରୁଢ଼ ପୁରୁଷ। ନିଜର ପୁତ୍ରକେ ନିଜେ ସେମାନେ ଜାନି ନାଇଁ ପାରନ୍ ଯେ ନିଜର ପୁଅକେ କେବେ ମୁଡ୍ କାଟିଦେବେ ଆଜ୍ଞା। ଏ ବା, କେନ୍ତା ସେ କାଟିଥିଲେ? ବାବୁରେ, ଶନି ଦୃଷ୍ଟି ପଡିଥିଲା ଆଜ୍ଞା। ହଁ। ଶନି ଦୃଷ୍ଟି ପଡିଥିବାରୁ ଗଣେଶଙ୍କର ମସ୍ତକ କଟି ଯାଇଥିଲା। ହେଲେ ଆଜ୍ଞା, ଯେନ୍ ଯେନ୍ ଯେତେ ଦୂର ପଚରିଛନ୍ ଆମେ ସେତେ ଦୂର କହେବାର କଥା। ହଁ, ହଁ। ଆଜ୍ଞା, କାଁ ବୋଇଲେ? କାଁ ବୋଇଲେ? ସେହି ଗଣେଶଙ୍କର ମସ୍ତକଟା କାହିଁ ଗଲା? ହଁ। ଯେ ଗୁଟେ ହାତୀର ମୁଡ୍, ଗଜ ଅର୍ଥ ହାତୀରେ ବାବୁ, ହାତୀର ମୁଡ୍‌ଟା ଆନି ଗଣେଶକେ ଲଗେଇ ଦିଆଗଲା ବୋଇଲେ। ଗଣେଶର ମୁଡ୍‌ଟା କାଣା ହେଇଥିଲା? ସେ ଗଣେଶର ମୁଡ୍‌ଟା କାହିଁ ଗଲା? କାହିଁ ଗଲା? ଆର୍ କାଣା ହେଇଥିଲା? ବହୁତ ସୁନ୍ଦର ପ୍ରଶ୍ନ ମାନେ କରିଛନ୍ ବାବୁରେ। ତାହେଲେ ଗୁଟେ କଥା, ଆମେ ହରବରେ କିରି ଆଗକେ ପଲାମା ବୋଲୁଥିଲୁ, ଆର୍ କାଣାକେ ପଲାବୁ? ହଁ, ହଁ, ହଁ। ହରବରେ ଆର୍ ଯିବୁ। ବାବୁରେ, ହେ ଶୁଣ ଶୁଣ ଜ୍ଞାନୀ ଜନେ, ଦେଇ କରି ମନ, ଶୁଣ ଶୁଣ ଜ୍ଞାନୀ ଜନେ, ଦେଇ କରି ମନ, ଯାହା ପଚାରିଲ ବନ୍ଧୁ, କରିବା ଗାୟନ ଯେ, କରିବା ଗାୟନ, କରିବା ଗାୟନ ବନ୍ଧୁ, କରିବା ଗାୟନ। ହେଥୁ ଯାହା ହେଲା ଶୁଣ, ଆହେ ଜ୍ଞାନୀ ଜନ ହେ, ଆହେ ଜ୍ଞାନୀ ଜନ। ସଖା, ପାର୍ବତୀଙ୍କର ମଳିରୁ ଆଜ୍ଞା ଗଣେଶ କେବଳ ଜନ୍ମ ହେଇଥିଲେ। ଆଚ୍ଛା। ଗୁଟେ ମାଟିର ପୁତଲା ବନେଇ କରି ତାହାକେ କେବଳ ଜୀବନ ନ୍ୟାସ ଦେଇଥିଲେ ମା ଜଗତ ଜନନୀ ଦେବୀ ଦୁର୍ଗା ଦଶଭୁଜା ଯେ କି ମା ପାର୍ବତୀ। ହଁ। ବାବୁରେ, ଇ ସମୟରେ କାଁ ହେଇଥିଲା ଜାନିଛ? ହେ ଗଣେଶ ଜନ୍ମ ହେବାର ଦେବତା ଜାଣିଲେ। ହେ ଗଣେଶ ଜନ୍ମ ହେବାର ଦେବତା ଜାଣିଲେ। ହେ ଦର୍ଶନ ସକାଶେ ସର୍ବ ଦେବ ଗଲେ ଗୋ, ସର୍ବ ଦେବ ଗଲେ, ସର୍ବ ଦେବ ଗଲେ ଜ୍ଞାନୀ, ସର୍ବ ଦେବ ଗଲେ। ବାବୁରେ, ଯେତେବେଲେ ଗଣେଶ ଜନ୍ମ ଗ୍ରହଣ କରିଛନ୍, ଦେବତା ମାନେ ଜାନଲେ, ଟିକେ ଯୋଉ ଦର୍ଶନ କରବାର ଲାଗି ମହାପ୍ରଭୁକେ ବଏଲେ। 33 କୋଟି ଦେବା ଦେବୀ ଯାଇଥିଲେ ଆଜ୍ଞା। ଇ ସମୟରେ ଶନି ଦେବତା କାଁ ହେଇଛନ୍ ଜାନିଛ? ଯାଇକରି ମୁଡ଼କେ ଏନ୍ତା ଉଲମେଇ ଦେଇଛନ୍ ତରା ପଟିଆ। ଆର୍ ତୁମ ପଡ଼ିଛନ୍। ମା ଜଗତ ଜନନୀ ଦଶଭୁଜା ଦେଖଲେ, ହେ ଶନିଦେବ, ତୁମେ ମୋର୍ ପୁତ୍ରକେ ଦର୍ଶନ କରବାର ଲାଗି ଆସଲ, ଆର୍ କାଁ ହେଲା ଯେ ପ୍ରଭୁ ତୁମେ ମୁଡ଼କେ ଗାଲି ଦେଇକରି ଉଲମେଇ ଦେଇକି ଠିଆ ହେଇଛ? ଫେର୍ ବି ଶନିଦେବ ନାଇଁ ଶୁନବାର ବାବୁରେ। ଇ ସମୟରେ ପାର୍ବତୀ ବଏଲେ, ମୋର୍ ପୁଅକେ କମ ସେ କମ ଆସିଛ ବୋଲେ ଦର୍ଶନ କରିକି ଦେଖିକି ଟିକେ ଯଅ। ବାବୁରେ, ଇ ସମୟରେ ଶନି ଦେବତା ଯେତେବେଳେ ଦେଖିଦେଲେ, ବାବୁରେ, ଇ ସମୟରେ କାଁ ହେଇଥିଲା ଜାନିଛ? ଆଗୋ ଶନି ଦୃଷ୍ଟି ହେ ପଡ଼ି ମୁଣ୍ଡ ହେ ଗଲା ବୈକୁଣ୍ଠେ। ସଖା, ମହାଦେବ ବାବା ତ୍ରିଶୂଲ ମାରି ଦେଇକରି ଗଣେଶର ମୁଣ୍ଡ ଛେଦି ଦେଲେ ବଲବାରଟା ମିଛ ଏ। ମହାଦେବ ବାବା ଏଡ଼େ ଅଜ୍ଞାନୀ ନୁହେଁ ଯେ ଗଣେଶର ମୁଣ୍ଡକେ ଛେଦି ଦେଇଥିଲେ ବଲବାରଟା। ବାବୁ, ଆଗୋ ଶନି ଦୃଷ୍ଟି ପଡ଼ି ମୁଣ୍ଡ ଗୋ ଗଲା ବୈକୁଣ୍ଠେ। ଆଗୋ ବୈକୁଣ୍ଠେ ଗଲା ମୁଣ୍ଡ, ହେ ତୁମେ ଶୁଣ ଜ୍ଞାନୀ ସତେ। ହେ ବାବୁରେ, ଯେତେବେଳେ ଶନି ଦେଖିଦେଲେ, ଶନି ଦୃଷ୍ଟି ପଡ଼ିକରି ଗଣେଶଙ୍କର ମସ୍ତକଟା ତାମାନେ କଟିଗଲା ବାବୁରେ। ତ ଆଜ୍ଞା ମାନେ, ମୋର ବନ୍ଧୁ ମାନେ କହୁଥିଲେ, ସେ ମୁଣ୍ଡଟା ଗଲା କାହିଁ ଓ କେନ ରହେଲା? ବାବୁ, ତ ସେ ମୁଣ୍ଡ କାହିଁ ଥିଲା ଜାନିଛ? ଆଗୋ ସେହି ମୁଣ୍ଡ ଯାଇ ଦେଖ ସମୁଦ୍ରେ ପଡ଼ିଲା। ଆଗୋ ନାରିକେଲ ହୋଇ ମୁଣ୍ଡ ଗୋ ଜନମ ସେ ନେଲା। ସଖା ହୋ, ସେହି ମୁଣ୍ଡ ଗଲା ସମୁଦ୍ର ମଧ୍ୟରେ, ବର୍ତ୍ତମାନ ସେ ମୁଣ୍ଡ ଯାଇକରି ପଡ଼ିଥିଲା। ସେହି ମୁଣ୍ଡ କାଣା ହେଇଥିଲା ଜାନିଛ? ନାରିକେଲ। ନାରିକେଲ ମାନେ ପଇଡ଼, ପଇଡ଼ର ଅନ୍ୟ ନାମ ନଡ଼ିଆ। ଆଜ୍ଞା, ସେଟା ନଡ଼ିଆ ଗଛ ହେଇକି ଜନ୍ମ ଗ୍ରହଣ କରିଥିଲା ସେ ଗଣେଶଙ୍କର ମସ୍ତକ। ଆଜ୍ଞା। ଆଜ୍ଞା, ଶିବ ପୁଅର ମୁଡ୍ କେତେବେଲେ ଖାଇଲେ ଭାଲୁ? ଆଜ୍ଞା, ନଡ଼ିଆ ତ ସବୁବେଲେ ଶିବ ମନ୍ଦିରରେ ଚୁପା ଗଲା। 33 କୋଟି ଦେବାଦେବୀରେ ସବୁଠାନେ ନଡ଼ିଆ ଲାଗେ ଆଜ୍ଞା। ସବୁ ଜାଗାରେ ଅଗ୍ରେ ପୂଜା ପାଆନ୍ତି ଗଣେଶ। କେନ୍ସି ଦେବତା ଜନ୍ମ ନି ହେବାର ଆଗରୁ ପ୍ରଥମରେ ଗଣେଶ ଜନ୍ମ ନେଇଥିଲେ। ପହଲା। ଆର୍ ପାର୍ବତୀର ଗର୍ଭୁ ଜନ୍ମ ହେବାଟା ଇଟା ପଛର କଥା ଆଜ୍ଞା। ଶିବ ପାର୍ବତୀର ବିହାରେ ଗଣେଶଙ୍କର ମନ୍ତ୍ର ଲାଗିଥିଲା ଆଜ୍ଞା, ଗଣେଶ ପୂଜା ପାଇଥିଲେ। ପହଲା ବଲ। ଆଜ୍ଞା, ଶିବ ପାର୍ବତୀ ଯେନ୍ ଦିନେ ବିହା ହଉଥିଲେ, ସେହି ଦିନେ ଗଣେଶଙ୍କର ମନ୍ତ୍ର ଲାଗିଥିଲା, ଆର୍ ଗଣେଶଙ୍କୁ କେବଳ ପୂଜା ଦିଆ ହେଇଥିଲା। ଅଗ୍ରେ ପୂଜା ଗଣେଶ। ଗଣେଶ କିଏ ଜାନିଛ? ଗଣେ ନାରାୟଣେ, ଗଣେ, ଯିଏ କି ଭଗବାନଙ୍କର, ଗୋଲକ ବିହାରୀଙ୍କର ଅନ୍ୟ ରୂପ ହୁଏ ଗଣେଶ। ଗଣେଶ ଆଜି ଛୁଆ ନାଇଁ ସେ, ବ୍ରହ୍ମା ବିଷ୍ଣୁ ପଛେ ଜନମ ହେଇଛନ୍, ଗଣେଶ ଆଗେ। ଆନୁନ୍, ଆନୁନ୍, ଆନୁନ୍। ବାବୁରେ, ଗୁଟେ କଥା, ତ ସେହି ଗଣେଶଙ୍କୁ ହସ୍ତି ମୁଣ୍ଡ କାହିଁକି ଦିଆଯାଇଥିଲା? କେନ୍ ଜାଗାରୁ ହସ୍ତି ମୁଣ୍ଡ ଆଇଥିଲା? ବାବୁରେ, ଆଗୋ ଏ ସମୟେ ହେ ଶୁଣ ଜ୍ଞାନୀ ମନ କର୍ଣ୍ଣ ଦେଇ। ଆରେ କିପରି ମୁଣ୍ଡ ରହିଲା ଗୋ ହସ୍ତୀର ଯେ ସେହି। ବାବୁରେ, ଯେତେବେଲେ ଗଣେଶର ମୁଣ୍ଡଟା ଛିଡ଼ି ଯାଇଛେ, ଇ ସମୟରେ କାହେତେ ଜାନିଛ? ଆଗୋ ଏ ସମୟେ ପାର୍ବତୀ ଗୋ କରିଲେ ରୋଦନ। ଆଗୋ ମୋ ପୁତ୍ର ବିନାଶ କଲ ହେ ସର୍ବ ଦେବଗଣ। ସଖା, ଇ ସମୟରେ ପାର୍ବତୀ ବୋଇଲେ ଦେବତା ମାନକେ, ପ୍ରଭୁ, ତମେ ମୋର୍ ପୁଅର୍ ମୁଡ୍ ଛେଦି ଦେଲ, ମୋର୍ ପୁଅ ନାଇନ। ଯଦି ମୋର୍ ପୁଅକେ ଜୀବନ ନାଶ ନାଇଁ କରାଯିବା, ଆଚ୍ଛା, ଆଚ୍ଛା। ତାହେଲେ 33 କୋଟି ଦେବା ଦେବୀକେ ମୁଇଁ ରଖି ନି ଦିଏ, କାଣା କରମି ଯେ ତାମାନେ କହି ନାଇଁ ହୁଏ। ଉଗ୍ର ରୂପ ଧରିଥିଲେ ମା ଜଗତ ଜନନୀ ଦଶଭୁଜା ଦେବୀ ଦୁର୍ଗା। ଆଚ୍ଛା, ଆଚ୍ଛା। ବାବୁରେ, ଇ ସମୟରେ କାହେତା ଜାନିଛ? ଆଗୋ ଏ ସମୟେ ନାରାୟଣ କହନ୍ତି ବଚନ ଗୋ, କହନ୍ତି ବଚନ। ହେ ସମୟେ ନାରାୟଣ କହନ୍ତି ବଚନ ଗୋ, କହନ୍ତି ବଚନ। ହେ ପୁତ୍ରକୁ ମୁଇଁ କରି, ଏ ପୁତ୍ରକୁ ଦେଖ ଦେବି ସତେ ଜୀବଦାନ ଯେ। ଦେଲେ କହି ଗୋ ସତେ, ଦେଲେ କହି। ବାବୁରେ, ମା ଗୋ ଜଗତ ଜନନୀ, ଇ ତୁମର ପୁତ୍ରକେ ଜୀବନ ନାଶ କରାଯିବା। ତୁମେ କାହେଲା ଯେ ଏନ୍ତା ହଉଛ ବୋଇଲେ ବାବୁ? ଆଚ୍ଛା, ଆଚ୍ଛା, ଆଚ୍ଛା। କାଣା କଲେ ଜାନିଛ? ଆଗୋ ଏ ସମୟେ ହେ ସୁଦର୍ଶନ ପୂଜା ଆଜ୍ଞା ଦେଲେ। ଆଗୋ ଏ ସମୟେ ସୁଦର୍ଶନ ଗୋ ପୂଜା ଆଜ୍ଞା ଦେଲେ। ଆଗୋ ଦକ୍ଷିଣ ମୁଖରେ ଯିଏ ଶୋଇଥିବ ହେଲେ। ହେ ବାବୁରେ, ନିଜେ ସେହି ଗୋଲକ ବିହାରୀ ବିଷ୍ଣୁ ଆଜ୍ଞା ଦେଲେ ସୁଦର୍ଶନକୁ। ହେ ସୁଦର୍ଶନ, ତୁମେ ଯାଅ, ଯେ କି ଦକ୍ଷିଣ ମୁଖ ହୋଇ ରହିଥିବା, ତାର ମୁଣ୍ଡକେ ତୁମେ ଛେଦି ଆନବ। ଆଚ୍ଛା, ଆଚ୍ଛା। ବାବୁରେ, ତ ଇ ସମୟରେ କାଣା ହେଇଥିଲେ ଜାନିଛ? କାଣା ହେଇଥିଲା? ହେ ତେଣୁ ଦେଖ ସୁଦର୍ଶନ ତହୁଁ ଚଲି ଗଲା। ହେ ତେଣୁ ଦେଖ ସୁଦର୍ଶନ ଦକ୍ଷିଣ ମୁଖରେ ଯେ ସେ କରଣୀ ଥିଲା ଗୋ, ସେ କରଣୀ ଥିଲା। ହେ ତାହାର ମୁଣ୍ଡ କାଟି ତକ୍ଷଣେ ଆଣିଲା। ବାବୁରେ, ତ ସୁଦର୍ଶନ ଯାଇକରି ଯେତେବେଳେ ଦକ୍ଷିଣ ମୁଖା ହୋଇକରି ତାପରେ କରଣୀ ଅର୍ଥ ହାତୀ। ଶୁଇଛେ ପିଲା ମାର୍ ସାଙ୍ଗେ ତାର ମସ୍ତକକେ କାଟିକି ତାମାନେ ଧରିକିରି ପଳେଇ ଆସଲା କିଏ? ସୁଦର୍ଶନ ଚକ୍ର। ବାବୁରେ, ଆଗୋ ପୁତ୍ରର ସ୍କନ୍ଧରେ ଗୋ ମୁଣ୍ଡକୁ ଲଗାଇ। ଆଗୋ ପୁତ୍ରର ସ୍କନ୍ଧରେ ଗୋ ମୁଣ୍ଡକୁ ଲଗାଇ। ଆହା ଜୀବନ୍ୟାସ ଦେଇ ଗଲେ ଗୋ ପ୍ରଭୁ ଭାବଗ୍ରାହୀ। ସଖା, ତ ହାତୀର ମୁଣ୍ଡକେ ଆନି ଦେଇକି ତାମାନେ ସେହି ପୁତ୍ରର ସ୍କନ୍ଧରେ ଲଗେଇ ଦେଇକି ଜୀବନ୍ୟାସ ଦିଆଗଲା ତାମାନେ। ଆଚ୍ଛା, ଆଚ୍ଛା। ଗଣେଶଙ୍କୁ ଜୀବନ୍ୟାସ ପାଇଗଲେ ସତ୍। ହେଲେ ଯେ ହାତୀର ଯେନ୍ ମୁଣ୍ଡ ଅନା ହେଇଥିଲା, ଆଚ୍ଛା, ଆଚ୍ଛା। ତାର ଗଣ୍ଡିଟା କାଣା ହେଇଥିଲା? କାଣା ହେଇଥିଲା? ସଖା, ଆଜ୍ଞା ମାନେ ଯେହେତୁ ବହି ନେଇ ଯାଇଛନ୍, ବହିଟା ଆନୁନ, ତାପରେ ଦେଖମା ସେ ଗଣ୍ଡି କାଣା ହେଇଥିଲା ଯେ। ବେଗିକେ, ବେଗିକେ ବଲ ପାସ୍ ନି କରବୁ। ବେଗିକେ। ଆର୍ ତାପରେ ପ୍ରମାଣ ଦେମା ଏଇଟା କେନ୍ଥି ଅଛେ ଯେ। ସଖା। ତାପରେ ତାମାନେ ବହିଟା ଆନି ସାରୁନ୍, କେନ୍ ବହି ଆନୁଛନ୍ ଆମେ କେନ୍ଥି ପ୍ରମାଣ ଦେମା। ତାପରେ ଦେଖମା ସେ ଗଣ୍ଡିଟା କାଣା ହେଇଥିଲା। ଆଜ୍ଞା। ହଁ, ହଁ। ସେଥିର୍ ଲାଗି ତ କୁହା ହଉଛେ ଆଜ୍ଞା, ସେ ହାତୀର ଗଣ୍ଡିଟା ଗଲା କାହିଁ? ଆର୍ ସେ ଆଜ୍ ଦିନ ତ କାଣା ହେଇକିରି ଅଛେ ସେ ହାତୀର ଗଣ୍ଡି? ବହିକେ ଦେଖଲା ସିନା। ବ୍ରହ୍ମବୈବର୍ତ୍ତ ପୁରାଣ ଯଦି ରଖିଛ ବୋଇଲେ ଆନ। 2 ଟକିଆ, 3 ଟକିଆ ଆମକୁ ନେଇ କାମ ଦିଏ। ବହିକେ ଦେଖଲା କହେମା କା ବୋଲଛେ। ବହି ଟିକେ ଆନବା, ଯେହେତୁ ନେଇ ଯାଇଛନ୍ ମୋର୍ ବନ୍ଧୁ। ଆରେ ନେଇ ଯାଇଥିଲେ ଜାନମା। କିଛି ଶିଖବାର୍ ଲାଗି ବି ପଡ଼ବା ବାବୁରେ। ସତ୍ କଥା। ହଁ। ହାତୀ ବି ଆଜ୍ଞା ଜୀବନ ନ୍ୟାସ ହେଇଛେ। ସେ ହାତୀ ଆଜ୍ ଦିନ ତକ୍ ବି ଅଛେ, ଆମେ ବି ବହି ଦେଖେଇ ପାରମୁ। ହେଟା ତ। ହଁ, ଆମେ ବି ବହି ଦେଖେଇ ପାରମୁ ବାବୁରେ। ବିନା ବହିରେ, ବିନା ପାଠରେ କିଏ ଯୁଦ୍ଧ କରି ନାଇଁ ଆସେ। ପ୍ଲେୟାର ଯଦି ଗୋଲକେ ବଲ୍ ପାସ୍ ଦେବୁ, ଯଦି ଗୋଲ ଦେଇ ନି ପାରବାର, ଫିଲ୍ଡକେ କେଭେ ବି ନାଇଁ ଉତରୁ। ହେଟା ତ ସତ୍ କଥା। ଗୋଲ କରମା। ପାଠ କେନ୍ ବହି ଆନଛନ୍ ଟିକେ ଦେଖମା। ସେ ଗଣ୍ଡି କହେମି ଆଜ୍ଞା, ସେ ଗଣ୍ଡି କାଣା ହେଇଛେ ଯେ ବି କୁହାଯିବା। ଗୋଲ ମାର ଦେ। ନିଶ୍ଚୟ। ବାବୁରେ। ଗୋଲ ମାର, ଗୋଲ ମାର, ଗୋଲ ମାର। ସେ ଗଣ୍ଡି କୁହାଯିବା। ଖାଲି ସେ ବହିଟା ଆସି ଯାଉ, କେନ୍ ବହି ଯେ ଟିକେ ଦେଖମା। ଶିଖମା ହେତେ କାଣା ଅଛି। ହଁ, ବର୍ଣ୍ଣବୋଧ ଆନବେ କେଁ ବୋଲଛେଁ ମୁଇଁ। ଯେନ୍ଟା ଆନଛନ୍ ଆନି ଦେ। ହଁ। ବାବୁ, ପ୍ରଶ୍ନ ନେଉଛନ୍, ପ୍ରଶ୍ନ କରା ହେବା ଆଜିକା। ହଁ। ସଖା, ଆଲେ କେନ୍ତା କରମା ବୋଲଛେ? ଚାପି ଦେ, ଭିତିରିଆ। ସେ ବହିଟା ଜଲଦି ଆଲେ ତାର ବାବଦେ ଆଲୋଚନା କରତା। ଭିତିରିଆ ଯାଅ ଟିକେ। ଓଏ, ଓଏ। ଭିତିରି। ଏ ବାବୁରେ। ତେଣୁ କାଁ ବୋଲସନ୍? କାଣା? ଫୁଲ ଫୁଟିଛି ରେ, ମାଖିବାକୁ କେହି ନାହିଁ। क्या बात ରେ! ଫୁଲ ଫୁଟିଛି ରେ, ମାଖିବାକୁ କେହି ନାହିଁ। ହେ ବ୍ରହ୍ମା ବିଷ୍ଣୁ ଶିବ ଏଇ ତିନି ଦେବ ଗୋ, ଏଇ ତିନି ଦେବ। ହେ ବ୍ରହ୍ମା ବିଷ୍ଣୁ ଶିବ ଏଇ ତିନି ଦେବ ଗୋ, ଏଇ ତିନି ଦେବ। ଦେଖ ସେ ଫୁଲ ମାଖିଲେ ନାହିଁ, ଦେଖ ସେ ଫୁଲ ମାଖିଲେ ନାହିଁ, ଫୁଲ ଫୁଟିଛି ଗୋ, ମାଖିବାକୁ କେହି ନାହିଁ। ହୋ। ସେହି ଫୁଲ ତନୁ ମାଖିଥିଲେ ହନୁ ଗୋ, ମାଖିଥିଲେ ହନୁ। ଦେଖ ଦେହ ଶୋଭା ଦିଶଇ, ଦେଖ ଦେହ ଶୋଭା ଦିଶଇ, ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ଫୁଲ ଫୁଟିଛି ଗୋ ମାଖିବାକୁ କେହି ନାହିଁ। ସଖା, ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ଆଚ୍ଛା, ଆଚ୍ଛା। ବ୍ରହ୍ମା, ବିଷ୍ଣୁ, ଶିବ ଏହି ତିନି ଦେବ ସେ ଫୁଲ ମାଖିଲେ ନାହିଁ। ସେହି ଫୁଲ ତନୁ ମାଖିଥିଲେ ହନୁ ଦେହ ଶୋଭା ଦିଶଇ। ଆଚ୍ଛା, ଆଚ୍ଛା। ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ହୋଏ। ସେଟା କାଁ ଫୁଲ? କାଁ ଫୁଲ? ଅମରି ଫୁଲ କାଁ ବୁଝା ମୁଇଁ। ବ୍ରହ୍ମା, ବିଷ୍ଣୁ, ଶିବ ସୁଦ୍ଧା ଆଜ୍ଞା ସେ ଫୁଲକେ ମାଖବାର୍ ଲାଗି ଆଜ୍ ଦିନ ତକ୍ ଦିବେ ହାର ନାଇଁ ନ। ସତ୍ କଥା। ସେଟା କାଁ ଫୁଲ? କାଁ ଫୁଲ? ମୋର୍ ବାବା ଜାନିଥିବା, କାଁ ଫୁଲ ଯେ ବୁଆ। ଆଜ୍ଞା, ଶୁନବାର୍ ଲାଗି ବୋଲିଥିତ, ମୁଇଁ ଅତି ଅତି ଆନନ୍ଦ ଭାବରେ ମୁଇଁ ପ୍ରେମ ହିସାବେ ଅନେକ ପ୍ରକାର ବୁଝାଇଥିତି। ତମେ ଡାଇରେକ୍ଟ ବହି ନେଇ ଯାଉଛ ହୋ। ଆନ ବହି, ତାପରେ ଫାଇଟ ହେବା। କେନ୍ତା ହେବା କବାର୍ ଦେବ। ବହି ଆନ। ହଁ। ବାବୁରେ। ବହି ଆନ। ଆଜ୍ଞା, ମତେ ଖୁସିରେ ପଚର, ଅନେକ ଜିନିଷ ପଚର, ମୁଇଁ କହବାର୍ ଲାଗି ରାଜି ଅଛେ। କାଁ କରି? ଆପଣକର୍ ଲାଗି ଆମେ କଳାକାର ଆଜ୍ଞା, ଆପଣ ନି ଥିଲେ ଆମେ ନାଟ କରମୁ କେନୁ? ହେଲେ ଡାଇରେକ୍ଟ କହୁଛନ୍ ଯେ ମୁଇଁ ବହି ନେଇ ଯାଉଛେ। କାଁ ବହି ତୁମେ ରଖିଛ ହୋ, ଆନ? ହେଟା ବର୍ଣ୍ଣବୋଧ। ବର୍ଣ୍ଣବୋଧରୁ ଗୁଟେ ପ୍ରଶ୍ନ ପଚରାମି। ବର୍ଣ୍ଣବୋଧରୁ ଗୁଟେ ପ୍ରଶ୍ନ ଦଉଛେ ଆଜ୍ଞା। ଯେନ୍ଟା କି ବାଲୁ ଛୁଆମାନେ, ମୋର୍ 2 ବର୍ଷିଆ, 3 ବର୍ଷିଆ ମୋର୍ ଛୁଆମାନେ ଯେନ୍ ବହି ପଢୁଛନ୍, ସେଇ ବହିରୁ ଗୁଟେ ପ୍ରଶ୍ନ ପଚରୁଛେ, ତୁମେ ଦେବ। ସଖା। ବର୍ଣ୍ଣବୋଧ ପୁରାଣ ନେଇଯିବୁ କାଁ ଘରକେ? ପୁରାଣ ଘରକେ ନେଇଯିବୁ ଭକୁଆ। ଏକଇ ଅକ୍ଷର ଜାଣ ରହିଅଛି ଧନ। ସ୍ୱରବର୍ଣ୍ଣ, ବ୍ୟଞ୍ଜନ ବର୍ଣ୍ଣ, ଅତିରିକ୍ତ ବର୍ଣ୍ଣ। ତା, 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 ମାର, ମାର। ସଖା, ଅ ଆ ନି ଜାନବାର୍ ତେ ତୁମେ ହୋ। ହଁ? ଅ ଆ ନି ଜାନବାର୍ ତେ। ଅଙ୍ଗନବାଡି ନି ଯିବାର ଆରୁ ସ୍କୁଲକେ କେତେବେଲେ ଯିବାର? କଣ କରତ, କଣ ବୋଲୁଛ? ହଁ। ବର୍ଣ୍ଣବୋଧ ନି ଜାନ। ଗୁଟେ ଅକ୍ଷର ଲେଖବେ ଆଜ୍ଞା, ହେନେ ଲେଖୁନ୍, ମୁଇଁ ଲେଖି ଦଉଛେ ଇନ ଅକ୍ଷରଟେ। ର, ଟିକେ ଶୁନ। ବର୍ଣ୍ଣବୋଧ ଆଜ୍ଞା, ସେଇ ଅକ୍ଷରରେ କୌଣସି ମାତ୍ରା ନି ଲାଗୁଥିବା। ୟୁଟ୍ୟୁବ ଚାଲିଛେ, ୟୁଟ୍ୟୁବ ଆଗେ ମୁଇଁ ଇଟା କହୁଛେ। ଆରେ, ପୁରାଣକେ ନି ଯାଅ, ପହଲା ବର୍ଣ୍ଣବୋଧରେ যাব। ପୁରାଣକେ ପ ଅକ୍ଷର ନି ଜାନି, ପୁରାଣକେ ହିଁ ଯାଉଛ ତୁମେ। ଦେ ଚାପି ଦେ। ବାବୁରେ, ଗୁଟେ ଅକ୍ଷର ଲେଖି ଦିଅ, କୌଣସି ମାତ୍ରା ନି ଲାଗୁଥିବାର କଥା। ଏବଂ ଗୁଟେ ସ୍ତ୍ରୀ, ଗୁଟେ ପୁରୁଷ, ମାନେ ଗୁଟେ ପିଲାର ଗୁଟେ ଟୁକେଲର ନାଁ ଖାଲି ମତେ ବହରେଇକି ତୁମେ ଦେଖେଇ ଦିଅ, ପୁରାଣ ତୁମର ଘରେ ରଖିଥିବ। ତାପରେ ମୁଇଁ ଦେଖମି, ଇଟା ହଉଛେ ବର୍ଣ୍ଣବୋଧର ପ୍ରଶ୍ନ ଆଜ୍ଞା, ବର୍ଣ୍ଣବୋଧ। ଇ ମୋର୍ ଛୁଆମାନେ କହେବେ। ନାଇଁ ଆଜ୍ଞା, ବହି, କଳାକାର ଆଗରେ ବହି ନି ଦେଖାବ। ତମେ ଯେଡ଼େ ବି ଜ୍ଞାନୀ ହେଇପାର। ଦେ, ଛାଡ଼ି ଦେ। ବହି ଦେଖୁଛନ୍, ଚନ୍ଦନ ଖଟି ଆଜ୍ଞା ଆଜକା। ଦେଖା ଦା। ଓଏ, ଯାଇ ଦେ। ସଖା, ଦୁଇଟା ଜିନିଷ ଟେପ୍ ରଖିକିରି ଯାଉଛେ। ସମିଆ ନିନ, ଏକଲା ଡିସ୍କସ୍ କଲେ ଠିକ୍ ନାଇଁ ସେ। ନାଇଁ ସେ। ଏକ ହେଲା, ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ, ବ୍ରହ୍ମା ବିଷ୍ଣୁ ଶିବ ଏହି ତିନି ଦେବ ସେ ଫୁଲ ମାଖିଲେ ନାହିଁ। 2 ନମ୍ବର ହେଲା, କାଣା? ସଖା, ଏକ ଅକ୍ଷର ଲେଖିଦେବ। ହଁ। ବର୍ଣ୍ଣବୋଧରେ ଅଛେ ସ୍ୱରବର୍ଣ୍ଣ, ବ୍ୟଞ୍ଜନ ବର୍ଣ୍ଣ ବା ଅତିରିକ୍ତ ବର୍ଣ୍ଣ। ଆଚ୍ଛା, ଆଚ୍ଛା। ଗୁଟେ ଅକ୍ଷର ଲେଖିଦେବ, କୌଣସି ମାତ୍ରା ନି ଲାଗୁଥିବା। ହଁ, ଆଚ୍ଛା, ଆଚ୍ଛା। ତ ସ୍ତ୍ରୀ ଏବଂ ପୁରୁଷ, ଗୁଟେ ଟୁକେଲର ନାଁ, ଗୁଟେ ପିଲାର ନାଁ ହଉଥିବ। ଇଟା ମତେ ଦେଖାବର ବହି ଧରିକିରି ଆଇବ। ବାବୁ, ଟିକେ ଆଗକେ ବଢମା। ହଁ। ଆର ପିରିୟଡରେ ଯାହା ହେବା ଫେର ବି ଦେଖମା। ବାବୁ। ହଁ। ଇ କଥା କହିଦେବ ବୋଲେ ତୋର ମାଇ ଘରକେ ଯିମି ଗୋ ମାମୁ, ଟୋର, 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 ଟୋର। ସଖା, ମୋର ସୀତା ଋଣ କଥା ହୋ। ବୋଇଲେ? ଦୁତି ଘରେ କାଁ ବୋଇଲେ, ଯେତେବେଲେ ତୁମେ ପ୍ରଥମ ପିରିୟଡରେ ଟେଷ୍ଟକେ ଆସିଥିବ ପେଣ୍ଡାଲକେ, ସେହି ଜାଗାରେ ମୁଇଁ ସବୁ ଶୁଣୁଥିଲି, ଆଜ୍ଞା ମାନେ ଯେନ୍ଟା ପଚରେଇଥିଲେ। ତ ମୁଇଁ ସେହି ବିଷୟରେ ଆଜିକା ପଚରାମି। ଦୂତୀ ଘରେ ପ୍ରଶ୍ନ କରିଛନ୍, ଯେତେବେଳେ ଏକାମ୍ବର ବନ ମଧ୍ୟରେ ପାର୍ବତୀଙ୍କୁ କୂଳେ ଧରି ସେହି ଦେବଦେବ ମହାଦେବ ବ୍ରହ୍ମଜ୍ଞାନ ଦଉଥିଲେ, ସେଇ ବୃକ୍ଷ ମଧ୍ୟରେ ଯେନ୍ ଶୁକ ପକ୍ଷୀର ହାଡ଼ଟା ଥିଲା, ହସ୍ତିଟା, ତ ସେ ବ୍ରହ୍ମଜ୍ଞାନ ଶୁଣିକରି କେବଳ ସେ ଶୁକ ପକ୍ଷୀ ଚେତନା ପାଇଗଲା, ଜୀବନ ନ୍ୟାସ ପାଇଯାଇଥିଲା। ହେଲେ ନିଜେ ମହାଦେବ ବାବା ଯେନ୍ ହସ୍ତି ମାଳ ପିନ୍ଧିଥିଲେ, ମୁଣ୍ଡମାଳ, ସେ ମୁଣ୍ଡମାଳ କେତେଟା ଥିଲା? ସେ ମୁଣ୍ଡମାଳ କାରଟା ଏ, ଆର୍ ସେ ମୁଣ୍ଡମାଳ କାହେଁ ଲାଗି ଜୀବନ ନ୍ୟାସ ନି ପାଏଲା ସେ ହାଡ଼? ଆର୍ ସେ ଶୁକ ପକ୍ଷୀ ତାର ହାଡ଼ ଗୋଡ଼ ଗୁଟେ କେନ୍ତା କରି ଜୀବଦାନ ପାଏଲା? ଶୁକ ପକ୍ଷୀର ହାଡ଼ ତ ଶୁନି ଶୁନିକରି ପାଇଗଲା, ଆର୍ ନିଜେ ପିନ୍ଧିଛନ୍ ଗଳାରେ, ସେ ମାଲଟା କାହେଁ ଲାଗି ଜୀବନ ନ୍ୟାସ ନି ପାଏଲା ବୋଲଛନ୍ ବାବୁରେ। ବୋଇଲେ ଏଇଟା କହେବାକେ ପଡ଼ବା। କହେବାଟା କହେମା ବାବୁ। ହେଲେ ଗୁଟେ କଥା, କାଣା? ପ୍ରଥମ ପିରିୟଡରେ ବି କହିକି ଯାଇଥିଲି, ଯେହେତୁ ୟୁଟ୍ୟୁବ ଚ୍ୟାନେଲ ଚାଲିଛେ ବାବୁ, ନହେଲେ ନାଇଁ ବି କହିଥିତି। ହଁ, ହଁ, ହଁ। ୟୁଟ୍ୟୁବ ଚାଲିଛେ ମାନେ ଯାହା ବି କହିବୁ, 12 ଏକର ଯଦି ଜମିନ ଥିବା, ତାର ପାର୍ଚା ଦେଖାବାର ଲାଗି ପଡ଼ବା। ହଁ। ଯଦି ଯାର ପାର୍ଚା ନାଇଁ ନ ଆଜ୍ଞା, ଜମିନ ମୋରଟା ବଲବାଟା ଦୁଃଖର କଥା। ହଁ, ହଁ, ହଁ। ବାବୁରେ, ତ ସେହି ଗଣେଶଙ୍କର ବିଷୟ, ତା ମାନେ ଗଣେଶକୁ କେବଳ ଜୀବନ୍ୟାସ ତକ ମୁଇଁ ଆଣିଥିଲି ଆର୍ ଛାଡ଼ିକିରି ଯାଇଥିଲି। ବାବୁରେ, ତ ହାତୀର ତ ମୁଡ ଆନଲେ ଆର୍ ଲଗେଇଦେଲେ ଗଣେଶକେ। ହଁ। ଗଣେଶ ଜୀବନ୍ୟାସ ପାଇଗଲେ, ଠିକ୍ ହେ। ବାସ୍। ଆଜ୍ଞା, ଗଣେଶର ମୁଡ ଗଲା ସମୁଦ୍ର ମଧ୍ୟରେ ପଡ଼ିକିରି କେବଳ ସେ ନାରିକେଲ ହେଇଥିଲା ବୋଇଲେ, ଗୁଟେ ନଡ଼ିଆ ହେଇଥିଲା ବୋଇଲେ ଆଜ୍ଞା, ପଇଡ଼। ସେଟା ବି କହିଥିଲି। ଯେତେବେଳେ ହାତୀର ମୁଡଟା ଆନି ଯାଇଛନ୍, ହାତୀର ଗଣ୍ଡି ପଡ଼ି ରହିଛେ ବାବୁରେ। ହଁ, ହଁ, ହଁ। ତାହାକେ ଟିକେ ସମାପ୍ତ କରବାର ପଡ଼ବା। କହେବାକେ ପଡ଼ବା। ବାବୁରେ, ଆଗୋ ଏ ସମୟେ ହସ୍ତି ଦେଖ କରିଲା ରୋଦନ। ଆଗୋ ମସ୍ତକ ଆଣିଲ ଗୋ, ଦେଖ ପଡ଼ିଛି ସନ୍ତାନ। ହେ ପ୍ରଭୁ ଅନ୍ତର୍ଯ୍ୟାମୀ ପୁରୁଷ, ତମର ସନ୍ତାନଟା ସନ୍ତାନ ଆର୍ ମୋର ସନ୍ତାନଟା ସନ୍ତାନ ନାଇଁ ସେ ପ୍ରଭୁ। ଯେତେବେଳେ ତୁମର ସନ୍ତାନର ମସ୍ତକ କଟିଗଲା, ଆଜି ମୋର ସନ୍ତାନର ମୁଣ୍ଡ ଆନିକି ତାହାକେ ଯୁଡ଼ିକି ଜୀବନ ନ୍ୟାସ କରିଦେଲ ଗଣେଶଙ୍କୁ ତାମାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ସଞ୍ଜୀବନୀ ମନ୍ତ୍ର ପଢ଼ିକରି। ହଁ। ହେଲେ ମୋର ଛୁଆ ପଡ଼ିକି ରହିଛେ ପ୍ରଭୁ, ମୋର ଛୁଆକେ ମୁଇଁ କେନ୍ତା କରମି? ହଁ। ମୋର ଛୁଆ ବି ତ ମତେ ଦରକାର ନା। ମୁଇଁ ବି ଆଜି 10 ମାସ 10 ଦିନ ଗର୍ଭେ ଧରିକିରି ମୋର ସନ୍ତାନକେ ଜନ୍ମ ଦେଇଥିଲି। ହଁ, ହଁ, ହଁ। ହେଲେ ପ୍ରଭୁ, ତୁମେ ମୋର ସନ୍ତାନକେ ମାରିଦେଲ, ଦୁଃଖର କଥା, ମତେ ବି ଆଜି ଦୁଃଖ ଲାଗୁଛେ। ତ ମୋର ସନ୍ତାନ ବି ଜୀବାର କଥା, ଜୀବନ ନ୍ୟାସ ପାଇବାର କଥା। ହଁ। ବାବୁରେ, ସେ ହସ୍ତି କେନ୍ତା କରି ବାଞ୍ଚିଥିଲା, ତାହାକେ କାର ମୁଣ୍ଡ ଲଗେଇଥିଲେ? ସେଟା ବି କହବା। ହେ ବାବୁରେ, ଇ ସମୟରେ କାଣା ହେଲା ଜାନିଛୁ? କାଣା ହେଇଛେ? ହସ୍ତିର ବଚନେ ଗୋ ପ୍ରଭୁ ନାରାୟଣ, ଏ ହସ୍ତିର ବଚନେ ଗୋ ପ୍ରଭୁ ନାରାୟଣ, ହେ ଆଗ ପଛ ଗଣ୍ଡି ଗୋଟି କରିଲେ ସମାନ ଯେ। ହେ ଆଗ ପଛ ଗଣ୍ଡି ଦେଖ କରିଲେ ସମାନ ଯେ। ସେହି ଗଣ୍ଡି ଗୋ ଦୂତୀ, ସେହି ଗଣ୍ଡି। ବାବୁରେ, ତାହାକେ ଭଗବାନ କାଣା କଲେ? ସେ ହସ୍ତୀର ଗଣ୍ଡିକେ ଆଗ ପଛ ସବୁ ସମାନ କରିଦେଲେ ତାମାନେ। ଆଗୋ ଦୁଇ ଗୋଟି ଚକ୍ଷୁ ତାହୁ କରିଲେ ନିର୍ମାଣ ଗୋ, କରିଲେ ନିର୍ମାଣ। ହେ ଦୁଇ ଗୋଟି ଚକ୍ଷୁ ତହିଁ କରିଲେ ନିର୍ମାଣ ଗୋ, କରିଲେ ନିର୍ମାଣ। ଆରେ ଗଣ୍ଡିରେ ଲଗାଇ ଦେଲେ ଜୀବଦାନ ଯେ। ହେ ଗଣ୍ଡିରେ ଲଗାଇ ଦେଲେ ଜୀବଦାନ ଯେ। ହେ ବିନା ମୁଣ୍ଡ ଗୋ ଦେଖ ନାହିଁ ମୁଣ୍ଡ। ହେ ପାଇଅଛି ସେହି ଜୀବଦାନ, ହେ ପାଇଅଛି ସେହି ଜୀବଦାନ ଯେ। ହେ ପ୍ରାଣ ଧନ ମୋର ଦୂତୀ କଥା ମାନ। ଗଣ୍ଡିରେ ଲଗେଇ ଦେଲେ। ଆର୍ ତାହାକେ ଆଜ୍ଞା ଜୀବନ ନ୍ୟାସ ଦେଲେ। ହଁ। ବିନା ମୁଣ୍ଡର ସେ ଜୀବ ପାଇକିରି ଅଛେ ବର୍ତ୍ତମାନ, ଆଜି ବି ସେ ଜୀବଟା ଅଛେ ଏଇ ମର୍ତ୍ତ୍ୟ ମଣ୍ଡଳ ଥି। ହଁ, ହଁ, ହଁ। ସେ କିଏ ଜାନିଛ? କିଏ? ହାତୀର ଗଣ୍ଡିଟା କାଏଁ ଜୀବ ପାଇଛେ ଯେ? କାଏଁ ଜୀବ? ବାବୁରେ! ଆମେ ଖାଏସୁଁ ହେଟାକୁ। ଏଁ? ଭାଜି ଭାଜି କରି ଖାଏସୁଁ। ଆଗୋ ଦଶ ଗୋଡ଼ି ଆ କଙ୍କଡ଼ା ହେ ପୁରାଣେ ପ୍ରମାଣ। ଆଗୋ ଦଶ ଗୋଡ଼ି ଆ କଙ୍କଡ଼ା ଗୋ ହୋଇଅଛି ଜାଣ। ଆଗୋ ବ୍ରହ୍ମ ବୈବର୍ତ୍ତ ପୁରାଣ, ହେ ବ୍ରହ୍ମ ଖଣ୍ଡେ ଅଛି ଧନ। ହେ ବାବୁରେ, ସେଇ ହସ୍ତୀର ଗଣ୍ଡିଟା 10 ଗୁଡ଼ିଆ କଙ୍କଡ଼ା ନିର୍ମାଣ କରାଗଲା ଆଜ୍ଞା, ତାହାକେ ଜୀବନ ନ୍ୟାସ କରାହେଇଛେ। ବ୍ରହ୍ମ ବୈବର୍ତ୍ତ ପୁରାଣ ବ୍ରହ୍ମଖଣ୍ଡ। ହଁ। 10 ଗୁଡ଼ିଆ କଙ୍କଡ଼ା, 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 କଙ୍କଡ଼ା। ହଁ ଆଜ୍ଞା। ହାତୀ ମୁଣ୍ଡ ପରେ ଲଗାଗଲା ଗଣେଶକେ ଆଜ୍ଞା। ଆର୍ ହାତୀର ଗଣ୍ଡିକେ ମୁଣ୍ଡ ନି ଲଗେଇ, କାର ମୁଣ୍ଡ ଆନବେ, କାର ପୁଅର ମୁଣ୍ଡ ଛେଦିକିରି ଆନବେ? ତେଣୁ ଭଗବାନ କହେଲେ, ତାହାକେ ଆଁଖ ପଛ ସମାନ କରିଦେଲେ, ଦୁଇଟା ଚକ୍ଷୁ ମାନେ ଆଁଖ ଦୁଇଟା ନିର୍ମାଣ କଲେ, ତାର ଗଣ୍ଡିରେ ଲଗେଇଦେଲେ, ଆର୍ କେବଳ ତାହାକେ ଜୀବନ ନ୍ୟାସ କରାଗଲା ଆଜ୍ଞା, ସେ ହେଇଛେ 10 ଗୁଡ଼ିଆ କଙ୍କଡ଼ା। ବ୍ରହ୍ମ ବୈବର୍ତ୍ତ ପୁରାଣ, ବ୍ରହ୍ମଖଣ୍ଡରେ ପ୍ରମାଣ ଅଛେ ବାବୁରେ। ଆର୍ ବି ଗୁଟେ ଛୋଟ ବହିରେ ପ୍ରମାଣ ଅଛେ, ଛୋଟ ବହି। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ବାବୁରେ, ଆର୍ କେନ୍ତି ଅଛେ ଜାନିଛ? କେନ୍ତି? ଆଗୋ ଗାୟକ ରତ୍ନାହାର ଦେଖିବ ଗୋ ଯାଇ। ହେ ଗାୟକ ରତ୍ନାହାର ଦେଖିବ ଗୋ ଯାଇ। ହେ ତହିଁରେ ଦେଖ ଲେଖା ରହିଅଛି।